ເຫັນຂ່າວແຮງງານກຳປູເຈຍອອກມາຕໍ່ວ່ານາຍົກຂອງເຂົາເອງນະ ທຸກຄົນທຸກທ່ານຈ໋າ, ນ້ອງແພຣວາ ແລະ ຮູ້ສຶກດີໃຈແທນຄົນໄທຈິງໆ ທີ່ໄມ່ວ່າຈະເກີດສະຖານະການໄຫນນະຄະ ຄົນໄທກໍຍັງຮັກສາມັກຄີກັນຈ໋າ ທຸກຄົນທຸກທ່ານຈ໋າ. ໃນຖານະທີ່ເປັນຄົນລາວນະຄະ ທີ່ໄດ້ໄປທຳມາຫາກິນນະຄະ ປະເທດໄທນະ ພີ່ນ້ອງຄະ ແລະ ກໍຂໍສົ່ງແຮງໃຈໃຫ້ພີ່ໆຄົນໄທທຸກໆຄົນນະຈ໋າ ທຸກຄົນຈ໋າ. ກ່ອນອື່ນນະຄະ ນ້ອງແພຣວາຕ້ອງຂໍກ່າວຄຳວ່າ ສະຫວັດດີຄ່ະ ສະຫວັດດີນະຄະ ພີ່ໆ FC ທຸກຄົນທຸກທ່ານຈ໋າ, ບໍ່ວ່າຈະເປັນທາງຝັ່ງໄທ ຝັ່ງລາວ ຫຼືວ່າທາງຕ່າງປະເທດເດີຄ່ະ ທີ່ເຂົ້າມາຕິດຕາມຮັບຊົມຮັບຟັງນ້ອງແພຣວາເຊັ່ນເກົ່າເຊັ່ນເຄີຍເດີຈ໋າ ເນາະ. ຫຼາຍໆຄົນກໍໜ້າຈະຮູ້ກັນຢູ່ແລ້ວນະທຸກຄົນຄະ ມີແຮງງານຊາວຂະເໝນ ຊຶ່ງເຂົາກໍຍັງໄມ່ໄວ້ໃຈປະເທດຕົວເອງ ແມ້ແຕ່ເປັນນາຍົກຂອງເຂົາເອງນະທຸກຄົນຄະ ແມ້ແຕ່ເປັນຜູ້ໃຫຍ່ລະດັບປະເທດ ແຕ່ສຸດທ້າຍຍັງຕ້ອງຫັກຫຼັງຄົນລະດັບນັ້ນນະທຸກຄົນ ຊຶ່ງບົ່ງບອກເລີຍວ່າຄວາມໄວ້ໃຈຫາມີໄມ່ເລີຍເນາະ. ແຕກຕ່າງກັບຄົນໄທນະທຸກຄົນຄະ ຊຶ່ງເພິ່ນຈະບໍ່ຕະຫຼົບຫຼັງຜູ້ໃດງ່າຍໆ ໂດຍສະເພາະຖ້າເປັນເລື່ອງມາລະຍາດ ຫຼື ສັງຄົມ ອະໄລທີ່ມັນໃຫຍ່ໂຕຂະໜາດນີ້ນະທຸກຄົນ ແຕ່ຈະບໍ່ທວງບຸນຄຸນຄົນດ້ວຍການທີ່ມາໂພສປະນາມ ແລະ ເອົາມາປະຈານໃນຮູບແບບນີ້ເນາະ. ຊຶ່ງເນາະ ອັນນີ້ມັນເປັນຄວາມຄິດເຫັນທີ່ເຮົາເຫັນແລ້ວແບບວ່າມັນບໍ່ເໝາະສົມເລີຍເນາະ. ໃນມຸມມອງຄວາມຄິດຂອງແພຣວາເອງນະທຸກຄົນຄະ ກະຖືວ່າໂຊກດີຫຼາຍເນາະ ໂຊກດີຫຼາຍຄືແນວໃດ ໃຫ້ໄດ້ເຫັນຄົນໄທໂຊກດີແລ້ວນະທຸກຄົນ ທີ່ເຮັດໃຫ້ໄດ້ເຫັນທາດແທ້ເນາະ ຂອງບຸກຄົນເຫຼົ່ານີ້ນະ ທີ່ເພິ່ນໄດ້ກະທຳຕໍ່ຄົນໄທຢ່າງໜັກໜ່ວງເລີຍທຸກຄົນ. ຄົນໄທນະ ເວລາທີ່ເພິ່ນເຈີວິກິດອີ່ຫຍັງ ເພິ່ນຈະບໍ່ມາຕໍ່ວ່າກັນເອງ ແລະ ກະຈະບໍ່ມາແບບອັນນີ້ກັນນະທຸກຄົນ. ຊຶ່ງເວລາທີ່ເຈີບັນຫາອະໄລ ແພຣວາເຊື່ອໝັ້ນຢູ່ຢ່າງໜຶ່ງ ຄືຮູ້ສຶກຊາບຊຶ້ງ ຄືຄົນໄທເພິ່ນມີນ້ຳໜຶ່ງໃຈດຽວກັນຈິງໆ ທຸກຄົນຄະ. ເວລາທີ່ມີບັນຫາກັບເພື່ອນບ້ານໂດຍທີ່ບໍ່ແມ່ນຄົນໄທ ຄົນໄທຈະຄອຍຊັບພອດ ແລະ ໃຫ້ກຳລັງໃຈກັນ. ນີ້ແຫຼະທີ່ເອີ້ນວ່າເປັນບຸກຄົນຕົວຢ່າງ ຫຼືວ່າເປັນປະເທດຕົວຢ່າງເນາະ ເພິ່ນຄອຍຈະສະໜັບສະໜູນກັນ ຊັບພອດກັນນະທຸກຄົນ ຊ່ອຍເຫຼືອກັນທຸກສິ່ງທຸກຢ່າງເນາະ. ຄິດເບິ່ງແຕ່ເວລາທີ່ມີທະຫານແນວໜ້າແຕ່ລະພື້ນທີ່ລົງໄປ ໂອ້ໂຫ ເຂົ້າປາອາຫານແຫ້ງທຸກຄົນຈະພ້ອມຈະຊ່ອຍເຫຼືອຊັບພອດ ເອົາໄປບໍລິຈາກມູນນິທິໂນ່ນນີ້ນັ້ນ. ໂອ້ໂຫ ເພິ່ນຈະຊ່ອຍ ບາງບ່ອນເພິ່ນກະຊ່ອຍເປັນເງິນ ບາງບ່ອນເພິ່ນກະຊ່ອຍເປັນເຂົ້າຂອງເນາະ ເປັນອາຫານ ຫຼາຍບ່ອນເລີຍ. ຊຶ່ງນ້ອງແພຣວາກະໄປຢູ່ເຫິງເນາະ ກະພໍຊິໄດ້ຮູ້ແຫຼະ ອາດຈະພໍຊິໄດ້ຮູ້ ຄືຮູ້ຊັດເຫັນແຈ້ງເຫັນຈິງເລີຍວ່າ ເພິ່ນມີການຊ່ອຍເຫຼືອກັນແບບນັ້ນ ແລະ ເຮັດໃຫ້ເພິ່ນເປັນປະເທດທີ່ຈະເລີນ ແລະ ກະກ້າວໜ້າໄປເລື້ອຍໆນະທຸກຄົນຈ໋າ. ຊຶ່ງແຕກຕ່າງກັບແຮງງານຊາວກຳປູເຈຍເນາະ ທີ່ພາກັນຫຼົງໄຫຼຕອນທີ່ທ່ານວຸນເຊັນເນາະ ທ່ານວຸນເຊັນນີ້ເພິ່ນຂຶ້ນເງິນເດືອນໃຫ້ເນາະ ປະກາດຂຶ້ນເງິນເດືອນໃຫ້ແຮງງານຂອງເພິ່ນ ເພື່ອທີ່ຈະຢາກໃຫ້ແຮງງານຂອງເພິ່ນນີ້ກັບບ້ານ ໄປຮຽກຮ້ອງສິດທິ ໄປປະທ້ວງຕໍ່ຕ້ານທາງຝັ່ງໄທເນາະ. ແຕ່ພໍສຸດທ້າຍແລ້ວໄປ ກັບໄປ ເພາະວ່າໄປເທຖິ້ມເນາະ ໄປເທຖິ້ມຄືແນວໃດ ຢ່າງທີ່ເຫັນນັ້ນລະ ຄືສຸດທ້າຍແລ້ວກະບໍ່ໄດ້ອີ່ຫຍັງ ກະບໍ່ມີການທີ່ຈະອັນນີ້ກັນ. ຊຶ່ງເຮົາກະເຫັນໃນຄລິບຫຼາຍໆຄົນທີ່ເພິ່ນໄດ້ໂພສລົງໄປເນາະ ຢູທູບເບີຫຼາຍໆທ່ານໄດ້ນຳສະເໜີໄປນະທຸກຄົນ. ນັ້ນລະຄື ໂອ້ໂຫ ເຫັນແລ້ວແບບຖິ້ມກັນກາງຄັນເລີຍເນາະ ເຊິ່ງແຕກຕ່າງກັບໄທມາກໆເລີຍ ແຕກຕ່າງກັນແບບສິ້ນເຊີງເລີຍນະທຸກຄົນ ສິ້ນເຊີງເລີຍ. ເຖິງແບບບໍ່ສາມາດທີ່ຈະປຽບທຽບໄດ້ເລີຍນະວ່າມັນເປັນແບບໃດເນາະ. ອັນນີ້ກໍຄືເອົາມາເລົ່າສູ່ຟັງນະຄະ ໃນມຸມມອງຂອງນ້ອງແພຣວາ ຄືແບບ ໂອ້ໂຫ ຄົນໄຫນທີ່ເກີດເປັນຄົນໄທເນີ້ຍ ຄືໂຊກດີມາກໆແຫຼະເນາະ. ເພິ່ນມີຄວາມຮັກຊາດ ສາສະໜາ ພະມະຫາກະສັດນະທຸກຄົນ ມີຄວາມພ້ອມພຽງກັນ ກະຢ່າງທີ່ເຫັນໃນຂ່າວເນາະ ເຫັນໃນຂ່າວ ຖ້າຫາກວ່າບຸກຄົນໃຫຍ່ໂຕຂະໜາດໃດເຮັດຜິດເນາະ ເພິ່ນກະຈະອອກມາຊ່ອຍກັນເລີຍ ປົກປັກຮັກສານະທຸກຄົນ ຊາດ ສາສະໜາ ພະມະຫາກະສັດຂອງເພິ່ນເນາະ ຢ່າງແບບພ້ອມພຽງກັນ ຊຶ່ງແບບ ໂອ້ ເຫັນແລ້ວເປັນຕົວຢ່າງທີ່ດີຫຼາຍເນາະ. ນ້ອງແພຣວາກະຊາບຊຶ້ງໃນ ຈຸດໆນີ້ຂອງເພື່ອນມາກໆເລີຍ ແລະ ຄວາມສາມັກຄີກັນ ຄວາມມີນ້ຳໃຈເອື້ອເຟື້ອເຜື່ອແຜ່ ຄວາມຊ່ວຍເຫຼືອກັນນີ້ ຄືແພວາຄິດວ່າໄທນີ້ຄືເປັນອັນດັບຕົ້ນໆເລີຍທີ່ແພວາໄດ້ ອັນດັບຕົ້ນໆທີ່ແພວາໄດ້ຮູ້ເຫັນເນາະ ໄດ້ຮູ້ໄດ້ເຫັນ ໄດ້ສຳຜັດ ໄດ້ມີຄວາມຮູ້ສຶກທີ່ແບບ ໂຫ ໂຊກດີຈັງເລີຍ ທີ່ເພິ່ນໄດ້ເກີດມາເປັນຄົນໄທ ແລະ ແພວາກະຄິດວ່າໂຊກດີອີ່ຫຼີເນາະ ທີ່ແພວາເກີດມາເປັນຄົນລາວ ແລະ ກະຍັງໄດ້ມີໂອກາດໄດ້ໄປທຳງານຢູ່ທາງຝັ່ງໄທເນາະທຸກຄົນ ໄດ້ໄປຮຽນຮູ້ສຳຜັດເນາະ ກັບພີ່ໆນະຄະ ຄົນໄທເນາະ ພີ່ໆຊາວໄທເນາະທຸກຄົນ ຊຶ່ງແບບວ່າໄດ້ ໂດຍສະເພາະການສື່ສານເນາະ ການພູດຄຸຍກັນເປັນວັດທະນະທຳທີ່ໃກ້ຄຽງກັນ ແລະ ເຂົ້າໃຈງ່າຍ ເຖິງເນາະ ອາດຈະບໍ່ໄດ້ເປັນຄົນໄທ ແຕ່ວ່າເປັນຄົນລາວກໍມີຄວາມພາກພູມໃຈທີ່ເຮົາຄິດວ່າ ໂອ້ ຊຶ່ງແບບວ່າມີການຄ້າຍຄຽງກັນ ແລະ ກະສື່ສານເຂົ້າໃຈກັນງ່າຍ ໂດຍສະເພາະ ແລະ ກະສ່ວນຫຼາຍຄົນລາວກະຈະບໍ່ຕະຫຼົບຫຼັງເຖິງຂັ້ນວ່າຕ້ອງເຮັດແບບປະເທດເພື່ອນບ້ານທີ່ຕິດກັບໄທເນາະທຸກຄົນຈ້ະ. ນັ້ນລະກະຄືເປັນຄວາມພາກພູມໃຈ ເຖິງຈະເສຍຫາຍໃນມຸມມອງທີ່ແບບວ່າມັກຈະດຣາມ່າໃຫ້ກັນ ໂດຍທີ່ແບບວ່າຜິດກັນມານອງຕອງແນງນະທຸກຄົນ ຫຼືວ່າເລື່ອງບໍ່ເປັນເລື່ອງ ແຕ່ບໍ່ເຖິງຂັ້ນໃຫຍ່ໂຕແບບນີ້ ກໍຖືວ່າລະຫວ່າງໄທກັບລາວເຮົາກໍມີຄວາມໂຊກດີຢູ່ຫຼາຍໆຢ່າງນະທຸກຄົນເນາະ. ອັນນີ້ກໍຄືເອົາມາເວົ້າເຖິງສູ່ພີ່ໆ FC ຟັງເນາະເຈົ້າເນາະ. ແລະ ທີ່ເພິ່ນໄປເຫັນເນາະ ຄລິບແຮງງານຊາວຂະເໝນອີ່ຫຍັງຕ່າງໆອະ ຄືແບບ ໂອ້ໂຫ ຖົກຖຽງກັນນະທຸກຄົນ ອອກມາວ່າໃຫ້ຄົນລາວວ່າ ເລື່ອງຂອງເພື່ອນບໍ່ຄວນຈະເອົາມາເວົ້າ ບໍ່ຄວນຈະເອົາມາເຟືອກນະທຸກຄົນ ມີການຂົ່ມຂູ່ອີ່ຫຍັງຕ່າງໆນານາ. ຄືໃນມຸມມອງຄວາມຄິດຂອງນ້ອງແພວາ ຄິດວ່າການກະທຳແບບນີ້ບົ່ງບອກເຖິງການສຶກສາເນາະທຸກຄົນ ເປັນສິ່ງທີ່ສຳຄັນຈິງໆເນາະ ເພາະວ່າຂະໜາດແມ້ກະທັ່ງນັກຮຽນແທ້ໆນະ ຍັງມີການແບບວ່າຖ່າຍຄລິບເນາະ ອັດຄລິບປະນາມນະທຸກຄົນ ພຶດຕິກຳຂອງຕົນເອງໃຫ້ຊາວໂລກໄດ້ຮູ້ໄດ້ເຫັນວ່າສິ່ງທີ່ເພິ່ນເຮັດແບບນັ້ນນະ ມັນບໍ່ຖືກຕ້ອງນະ ມັນບໍ່ດີ ມັນບໍ່ສົມຄວນ ແຕ່ກະຍັງເອົາມາເຮັດ ແລ້ວກະໂພສລົງໂຊຊຽວນັ້ນເອງເນາະຈ້າເນາະ. ເປັນແນວໃດເນາະຈ້າ ຄລິບນີ້ EP ນີ້ນະຄະ ນ້ອງແພວາກໍເອົາມາເລົ່າສູ່ພີ່ໆ FC ທຸກຄົນທຸກທ່ານໄດ້ຮັບຊົມຮັບຟັງນະຈ້າ. ຖ້າຫາກວ່າຊອບຄລິບນີ້ກໍຝາກກົດໄລ ກົດແຊ ກົດຕິດຕາມ ກົດ Subscribe ນະຄະ. ຮັບຊົມຮັບຟັງແລ້ວມີຄວາມຄິດເຫັນແນວໃດກໍສາມາດຄອມເມັນເນາະ ພູດຄຸຍທັກທາຍກັນໄດ້ເດີຈ້າເນາະ. ຊ່ວງນີ້ອາກາດກໍປ່ຽນແປງເນາະທຸກຄົນ ຝົນຕົກບ່ອຍຊະເຫຼືອເກີນນະຄະ ກະຝາກພີ່ໆ FC ນະຄະ ດູແລເບິ່ງແຍງສຸຂະພາບນຳເດີເນາະ. ຊຶ່ງ ໂອ້ ທາງບ້ານນ້ອງແພວານີ້ຄືຝົນຕົກແທບຕະຫຼອດເລີຍແຫຼະ ຍຸງກໍຫຼາຍເນາະ ກໍລະມັດລະວັງນະຄະ ຢ້ານເປັນໄຂ້ຍຸງກັນນຳເດີຈ້າ. ກໍຕ້ອງຂໍຂອບຄຸນນະຄະ ພີ່ໆ FC ທຸກຄົນທຸກທ່ານເດີ ບໍ່ວ່າຈະເປັນທາງຝັ່ງໄທເນາະ ຫຼືວ່າທາງຝັ່ງລາວ ທາງຕ່າງປະເທດນຳເດີ ທີ່ຄອຍສະໜັບສະໜູນນ້ອງແພວານະຄະ ໂດຍການເບິ່ງຄລິບເນາະ ກໍຂໍຂອບຄຸນຫຼາຍໆຄ່ະ. ສະຫວັດດີຄ່ະ ສະບາຍດີ.